all, welcome, welcome back to my YouTube channel. ངའི་མིང་བདེ་སྐྱིད་ཆོས་སྒྲོན་ཟེར་ཅན་ལེ། And if you are watching me for the first time, please do subscribe, subscribe ཅོ་ཨ་ཛད་ལེ, and do watch my all videos. ཚང་མ་ལ་ཏེ་ནེ་གོ་མ་ཁོ་རང་ད་ལོ་གསར་ལ་བཀྲ་ཤིས་བདེ་ལེགས། ལོ་སོ་མ་ཡང་སྐྱར་སྐྱིད་པོ་ནང་དགའ་མོ་ཅན་ཅིག་ཡོང་ཞིག་ཏེ་ན་ངའི་རེ་བ་ཨིན་ཡ་ལེ། སོ་ཚང་མ་ལ་ཧེ་པི་ལོ་གསར། སོ་ང་ཏང་དེ་རིང་ཚེས་པ་1་ཟ་ནོག་ཡ་ལེ། ང་ཏི་ལ་དྭགས་སི་ནང་ཚེས་པ་1་ནོག་ཧ་ལ་ལེ། སོ་དེ་རིང་ནེ་ཕར་ལ་རང་རང་སོ་སོ་ཕྱག་གུག་ཅེས་ཕྱག་ག་ཆ་ཅེས་སི་ཊཱཊ་ཆ་ནོག་ཧ་ལ་ལེ། ཏེ་དག་ས་ཨི་སང་སྔོན་ལ་ངས་ཀི་ལིབ་ཅིག་ཆུན་ཅིག་བཏང་སོང་ཀ་ན་ང་ཞ་ར་ལ་ཙོགས་ལ་ཧ་ལ་ལ་ཙོགས་ལ་ཕྱག་གུག་ག་ལ་མཆོད་ཁང་ཆ་ནོག་ཧ་ལ་ལེ། ཚང་མས་གོ་མ་ཞག་པོ་ན་ཅོ་ནོག་ཡ་ལེ། ཏེ་སྟིང་ནེ་ཏེ་ནེ་རང་རང་ངི་ཁང་པ་རང་རང་ངི་སྤུན་ལ་ཙོགས་གུན་ཡོང་ང་ནོག་ཡ། ཡང་ང་ཏང་གུན་ང་ཏང་རའི་ཁང་པ་ང་ཏི་ཨ་མ་ལེ་གུན་ཇེ་སི་ན་མ་བ་མ་ཁྱོངས་སོང་ན་ཨ་མ་ལེ་གུན་ཁང་པ་ཆ་ནོག་ཕྱག་གུག་ག་ལ་ཧ་ལ་ལེ། So I thought ཀི་འོ་ཙོགས་སི་བི་ཌིའོ་ཆུན་ཅིག་ཅོན་ཏེ་ནེ། ཏེ་ཚང་མ་ལ་ཧེ་པི་ལོ་གསར། ཏེ་ནེ་ཉམ་པོ་ཉམ་པོ་བི་ཌིའོ་ཨང་ལྟ་ཛད། ཏེ་ནེ་ང་ཞ་དེ་རིང་ཕྱག་ག་ཆ་ཅེས་ཡ་ལེ། ང་ནང་ངའི་ནོ་ནོ་ཆུན་པོ། ཀ་ཆ་ཅེས་དྲག་པོ་ལེ། རུ་ཏུ་ཨ། རུ་ཏུ་ཅི་ཅོ་ལ། ཕྱག་ག། ཏེ་ནེ་ང་ཞ་ཨ་མ་ལེ་སེ་ཨ་མ་ལེ་ན་ཨ་བི་ལེ་ཧ་ལ་ལེ། ཨ་བི་ལེ་ཁང་པ་ཆ་དེ་ཡ་ལེ། ཕྱག་གུག་ག་ལ། སེ་འོ། ང་ཞ་ང་ཨ་མ་ལེ་སྟོག་ནེ་ན་ཨ་བ་ལེ་སྟོག་ནེ་ན་ཡ་ལེ་སོ། ཨིན་ན་ཀ་ནེ་དུར་ཏེ་ཆ་ད། ཧེ་པི་ལོ་གསར་དང་། ཧེ་པི་ལོ་གསར། བདེ་མོ་ཆ་སེ་རང་ཨི་ཟ་ཆ། ཧེ་པི་ལོ་གསར། ཏེ་ནེ་ཨ་ཀ་ལེབས་ཏེ་སྟན་ནན་ལེ། ང་ཞ་ཨ་བི་ལེ་ཁང་པ་ལེབས་ཡ་ལེ། སྐོར་ར་སྐོར་ཏེ་ན་ཆ་ཅེས་ནོག། འོ་མ་ནེ་པན་མེ་ཧང་ཟེར། ཇུ་ལེ། ལོ་གསར་ལ་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ཧེ་པི་ལོ་གསར། ཧེ་པི་ལོ་གསར། ཕུན་ཚོགས་དབང་མོ་ཇུ། ལོ་གསར་ལ་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ནོ་ཚོ་རོ་ཇུ། ཡ་ཐབས་ལ་རྒྱལ་པོ་ཇུ། ཨ་ཞང་ཕུན་ཚོགས་དཔལ་ལྡན་ཇུ། ལོ་གསར་ལ་བཀྲ་ཤིས་བདེ་ལེགས། ལོ་གསར་ལ་ཞལ་གྱི། ཐབས་ལ་རྒྱལ་མོ་ཇུ། ཨ་ནེ་ཚེ་རིང་ཇུ། ལོ་གསར་ལ་བཀྲ་ཤིས་བདེ་ལེགས། ཡ་བདེ་ཆེན་ཐབས་ལ་རྒྱལ་མོ་ཇུ། ནོ་མོ་བདེ་ཆེན་ཇུ། ལོ་གསར་ལ་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ཡ་བཀྲ་ཤིས་བདེ་ལེགས། ནོ་ནོ་སྐར་མ་ཇུ། ལོ་གསར་ལ་བཀྲ་ཤིས་བདེ་ལེགས། ཡ་ཇུ་ལེ། ཤིང་སང་མ་ལེ། ཚང་མ་སྐྱིད་པ་དྲག་གི། ཡ་འདི། ད་ཚར་རེ་སོང་ན་ཁོ་ཚོང་བ་ཅབ་ཡང་། ཡ། ཡ་ནི་ནང་ཚར་རེ་ནོག་པ་ནི་ཨེག་དམ། སྐོར་སྐོར་པུ་ར་སྐོར་རོ། ཆེན་མོ་ཆེན་མོ་སྐོར་ཚར་ར་ནོག་ཨེག་དམ་འོ་གུཌ།